ଯିବେ। So hello friend, welcome back to our new vlog. ସବେ କେନ୍ତା ଅଛନ୍? I Hope ସବୁ ଭଲ୍ ଥିବ। ତ ଭଲ୍ ଅଛନ୍, ମୁଇଁ ଭଲସେ ଅଛି। ଆଜି ହଉଛେ ପାର୍ଟ 3 ଭିଡ଼ିଓ। ତ ଦେଖମା ଚାଲ। ତ ଫିଲହାଲ ପହଞ୍ଚିଲୁନା। ହଁ, ଦେଖ, ଆମର ଗାଡ଼ି ପାର୍କ କରବାର ଜାଗାକେ। ଇ ଜାଗାରେ ତ ନାଇଁ କରା ହେବାର, ଫିଲ୍ଡରେ କରା ହଉଛି। ତ ଚାଲ, ଗାଡ଼ି ବାଲାକେ କହିମା, ଆମେ ଭଲେଣ୍ଟିୟର କାର୍ଡ ମିଲଛି। ଫାଇନାଲି ରୋଡକେ ପହଞ୍ଚିଲୁନା। ଆମର ଭଲେଣ୍ଟିୟର ଭାଇ ମାନେ ଗୁଟେ ବି ନାଇଁ ଦିଶବାର, କାଇଁ କାଇଁ ଗଲେ ଯେ, ବାକି ସେ ଜାଗା ନେ ଥିସନ୍। ତ ଆଜି କିଏ ବି ଗୁଟେ ନାଇଁ ଦିଶବାର। ତ ଚାଲ, ଆମେ ଖୁଜମା ସେମାନକେ, ଆଉ ଆମେ ବି କୁହାକୁହି କର୍ମା। ଆଜି କାଁ ହେଲେ କରବ ଦୁକାନ? ଫିଲହାଲ ଇଟା ଗାଡ଼ି ଷ୍ଟାଣ୍ଡକେ ଆସ୍ଲୁ, ଦେଖ କେତେ ଗାଡ଼ି ପାର୍କିଂରେ ଲଗା ହେଇଛି। ତ ମୁନା ଭାଇ ଦେଖ, ତ ଫିଲହାଲ ସିଆଡ଼େ ଆମେ ଜଗୁଥିଲୁ, ତ ଫିଲହାଲ ଟିକେ ଦେଖେଇଦେବି ଭାବଲି କେତେ ଗାଡ଼ି ପାର୍କ ହେଇଛି। ଦେଖ ପୁରା ଏଟା ସିଆଡ଼ୁ ସବୁ ଗାଡ଼ି ମାନେ ପଠେଇଲାଟା ଏଇ ଜାଗାନେ ରଖା ହେଇଛି। ଦେଖ ପୁରା ସୁବିଧାରେ, ପୁରା ସେଫ୍ଟିରେ ରଖା ହେଇଛି। ଆଉ କେନ୍ ଜାଗାରେ ଟିକେଟ୍ କାଟୁଛନ୍, ଚାଲ ଦେଖଉଛି। ଦେଖ କେତେଟା ଗାଡ଼ି ଲାଗିଛି ଯେ ନିଜେ ଗଣି ନାଇଁ ପାରବ ଯେତେ ଗାଡ଼ି ଅଛି ଯେ। ବାକି ଲୋକମାନେ କଥା ନାଇଁ ମାନିକରି ସିଆଡ଼େ ଗାଡ଼ି ଲଗେଇ ଦେଇଛନ୍, ଇଆଡ଼େ ନାଇଁ ଆନବାର୍। ତ ଯେତେ ଇଟା କଥା ମାନଲା ଲୋକମାନେ ଇଆଡ଼େ। ଆଉ ଦେଖ ଆମର ସଞ୍ଜୁ ଭାଇ ମାନେ କେନ୍ତା କାଟୁଛନ୍ ଦେଖ। ଦେଖ ପୁରା ଇତି ଅଛନ୍ ଆମର ସଞ୍ଜୁ ଭାଇ ମାନେ। ଦେଖ ସଞ୍ଜୁ, ତାପରେ ସନୁ, ଦେଖ ମୁନା ବି ଅଛି। ହେ ଦେ। ଏନ୍ତି ଟିକେଟ୍ ଦେଖବ, ଗାଡ଼ି ନମ୍ବର ପ୍ଲେଟ୍ ପୁରା ମ୍ୟାଚିଂ କରବ। ଆଉ ଯେନ୍ ଗାଡ଼ି ଛାଡ଼ା ହଉଛି, ଏନ୍ତି କରି ଦେଖିକରି ଗାଡ଼ି ଛାଡ଼ୁଛୁ। ଆଉ ବାକି ଦେଖ, ଗାଡ଼ି ପୁରା ଏତ୍କି ଲାଗିଛି। ତ ଚାଲ ଯିମା ମୀନା ବଜାର ଆଡ଼େ ବୁଲମା। ଇଆଡ଼େ ନାଇଁ ବୁଲୁ, ଇଆଡ଼େ କାଣା ଦେଖବ, ଖାଲି ଗାଡ଼ି ନାଇଁ, ଇଆଡ଼େ ପୁରା ସବୁଆଡ଼େ ପୁରା ଗାଡ଼ି ନାଇଁ ଲାଗିଛି, ଆଉ ବାକି କିଛି ନାଇଁ ନା। ତ ମୀନା ବଜାର ଆଡ଼େ ଯିମା, ସବୁ ଦେଖେଇମି। ତ ଚାଲ ଦେଖ, ସିଆଡ଼େ ମୁନା ସିଆଡ଼େ ଗାଡ଼ି ଦେଖଲା, ଆଉ ଆମେ ଦୁଇ ଲୋକ ସେ ପାଖର ଗାଡ଼ି ଦେଖଲୁ। ତ ଦେଖ, ସେ ଭାଇମାନେ ପଲଉଛନ୍। ଯଦି ଆଉ ଥରେ ଆସବାର ଅଛି ବୋଲେ ଟିକେଟ୍ ନାଇଁ ଚିରବାର, ଟିକେ ଦେଖିକରି ଗାଡ଼ି କାଢ଼ବାର ଅଛି ବୋଲେ ଟିକେଟ୍ ଦେଖୁଛୁ ଆଉ ଛାଡ଼ି ଦେଉଛୁ। ଯେ ଯଦି ଆଉ ଥରେ ନାଇଁ ଆସବାର ବୋଲେ ପୁରା ଚିରି ଦେଉଛୁ ଟିକେଟ୍। ତ ହେନ୍ତେ କରୁଛୁ। ତ ଚାଲ ଯିମା ମିଲ। ତ ଗାଇସ୍ ଦେଖ, ଏଇ ଜାଗାନେ ଟିକେଟ୍ କାଟା ହଉଛି। ତ ଏନ୍ତା ପୁରା ସେଟଅପ୍ କରିଛୁ, ଦେଖ ଷ୍ଟାଣ୍ଡ ଗୋଟେ ମାରିଛୁ। ଆଉ ଏଇ ଜାଗାନେ ଟିକେଟ୍ କାଟୁଛୁ। ତ ଚାଲ ଆମେ ଇଆଡ଼େ ନାଇଁ ରହୁ, ଆମ ଜାଗା ସିଆଡ଼େ ଅଛି, ଆମେ ସିଆଡ଼େ ଯିମା। साला भाग जाता है, ढूंढना पड़ता है। କାଣା ଖାଇବୁ? କାଣା ଖାଇବୁ? ତ ଗାଇସ୍, ଆସ୍ଲୁ ଗାଡ଼ି ଷ୍ଟାଣ୍ଡରୁ, ତ ଯିମା ଏବେ ସେ ମୀନା ବଜାର। ତ ମୀନା ବଜାର ଆଡ଼େ ଯିମା, ଚାଲ। ଫାଇନାଲି ପହଞ୍ଚିଲୁ ଗହଲିକେ। ତ ଚାଲ ଗହଲିକେ। କେନ୍ ଆଡ଼େ ଦୁକାନ ବଜାର, ଆଜି ଦୁକାନ ବଜାର ଆଡ଼େ ବୁଲମା। ବାକି ଦିନ ତ ପୁରା ଜେନେପାଲ ବୁଲଉଛୁ, ଆଜି ଦୁକାନ ବଜାର ଆଡ଼େ ଟିକେ ବୁଲେଇମି। ବୋଇଲେ ସବୁଦିନ ଏନ୍ତା ଯିମା, ସେ ଜାଗାକୁ ଆଉ ଚାଲ। ତ ଗାଇସ୍, ଦେଖ କେତେ ଭିଡ଼ ଲାଗିଛନ୍। ଦେଖ, ରାମଦୋଳିରେ ପୁରା ଆଜି ବେଶୀ ଲୋକ୍। ତ ସେ ରାମଦୋଳି ପାଖେ ଆସ୍ଲୁ। ଆଜି ଆମର ଡିମାଣ୍ଡ ଅଛି କି ରାମଦୋଳି 30 ଟଙ୍କା କଲେ ବସବୁ, ନହେଲେ ନାଇଁ। ତ ରାମଦୋଳି 30 ଟଙ୍କା ହେଲା, ସବୁ ଲୋକ୍ ବସବେ, ତ ଫ୍ରି କରିଦିଅ, ତ ଫ୍ରିରେ ବସମା। ତ ବାକି ଯାଉ ଅଲଗା ଆଡ଼େ ଯିମା। ଆଜି ଜବର ଲୋକ୍ ହେଇଛନ୍, ସବୁଦିନ ତ ଲୋକ୍ ବଢୁଛନ୍ ନା। ତ ଆଉ କାଣା କହିବି ହୋ। ତ ଚାଲ, ବ୍ରେକ୍ ଡ୍ୟାନ୍ସରେ ବି ଏବେ ବସୁଛନ୍ ସୁନ୍ଦରୀ ମାନେ। ତ ଆମେ ଚାଲ। ସବୁଦିନ ହେନ୍ତା, ଆଜି ବି ପୁରା ଟୋରା ଟୋରା ପୁରା ଖାଲି। ଇଟା ସବୁଦିନ ଖାଲି ନେ, କିଏ ନାଇଁ ବସବା। ଜବର ଦାମ ହେଇଥିବା, ହେଥିଲାଗି କିଏ ନାଇଁ ବସବା। ରାମଦୋଳିକେ ଯିମା ଚାଲ। ତ ଯାଉ। ତ ପଚାରମା, ଲୋକମାନେ ତ ଲାଇନ୍ ଲାଗିଛନ୍। ତ ଆମେ ବି ଯିମା, ଲାଇନ୍ରେ ରହିମା। ଆଉ ବସମା, ସବୁଦିନ ବସବା ୱାର୍ଲଡ ରେକର୍ଡ। ତ ଚାଲ। ଆରେ ଭାଇ, ପାଖେ ବେଶୀ ଥଣ୍ଡା ଲାଗୁଛି। ପୁରା ରାମଦୋଳି ପାଖେ ନ। ଦେଖ ଭିଉ, ଲାଇନ୍ ଲାଗିଛନ୍ ସବୁ ପିଲାମାନେ। କିଷାନ ବି ପୁରା ପଛକେ ଅଛି। ତ ଇଆଡ଼େ ବି ଦେଖ, ମୁଣ୍ଡି ଉଠାନୁ। ଡରି ଗଲାନ ସେ। ତ ଗାଇସ୍, ଆମର ଟାଇମ୍ ବି ଆସବା ନା, ତ ଆଉ ଗୁଟେ ଲାଇନ୍ ଆମର ସିଟିଟା, ତ ଇନେ ବସମା। ଆରେ ଭାଇ। ତ ଗାଇସ୍, ଦେଖ, ଆମର ଭାଇମାନେ ବସିଛନ୍ ଏ ଜାଗାନେ, ତ ରାଜ ଭାଇ। ତ ଚାଲ ବସମା, 3 ଦିନ ହେଇଗଲା ନା ଆମରଟା। ତ ଚାଲ ଉପରକେ ଯିମା, ଉପର ଥନ ଭିଉ ଦେଖେଇବି ସବୁଦିନ ହେନ୍ତା। ଆଉ ଦେଖ ଗଛ କେତେ ପାଖେ ଅଛି, ଦେଖ ଗଛ ପଛଆଡ଼େ। ତ ଆମେ ଆଜି କିଷାନ ମୁଇଁ, ବାକି ଦିନେ ନାଇଁ ଆସି। କାଲି ତ ବସିଥିଲୁ ଆମେ କିଏ କିଏ, କାଲି ବସିଥିଲୁ ଆମେ, ମୋର୍ ସାଙ୍ଗେ କାଲି କିଏ ବସିଥିଲା? ମୋର୍ ସାଙ୍ଗେ କାଲି କିଏ ବସିଥିଲା, ମୁଇଁ ବି ନାଇଁ ସୋର୍ ପଡ଼ବାର୍, ସୋର୍ ନାଇଁ ପଡ଼ବାର୍ ବୋ। ମୋର୍ ସାଙ୍ଗେ କାଲି କିଏ ବସିଥିଲା ଯେ ମୁଇଁ ବି ନାଇଁ ଜାନେ। କାମେ ବସିଥିଲା ମୋର୍ ସାଙ୍ଗେ କାଲି, ହଁ, କାମେ ବସିଥିଲା। ନାଇଁ ବେ। ଆଉ ଦେଖ ଇଆଡ଼େ ସେ ଲଟା ପାଖେ ପହଞ୍ଚିଲୁ। ଆଉ ଦେଖ ଭିଉ ଦେଖ, ପଛଆଡ଼ର ଭିଉ ପୁରା ଏକ ନମ୍ବର ଅଛି। ଦେଖ, ଇଆଡ଼େ ନାଇଁ ଦିଶବାର୍, କାହିଁକି ଏଇଟା ଆଡ଼ି ଦଉଛି, ପୁରା ଆଡ଼ି ହେଇଯାଉଛି। ତ ଚାଲ। ଲଟା ଦେଖ ଟିକେ, ଲଟା ଟିକେ ଛିଁବା ଦେଖ। ନାଇଁ ଛିଁବ। ଏ ଉପରେ, ଉପରେ। ନାଇଁ ଛିଁ। ତ ଚାଲ ଗାଇସ୍, ପୁରା ଏନ୍ଜୟ କର୍ମା, ବସିକରି ମଜା ଉଠେଇମା। ତାର ଚାଲଲା ଦେଖ ଗାଡ଼ି। କାଲିଟା ଆମେ ଇ ପାଖେ ହେଇଥିଲା, କରେଣ୍ଟ ପଲେଇଥିଲା, ଆଜି ନାଇଁ ଯିବାର କରେଣ୍ଟ। ଥିଲୁ ଏ ଉପରେ। ତ ଚାଲ, ଚାଲଲା ଦେଖ, ଭିଉ ଦେଖ, ପୁରା ନାଇଁ ଚାଲବାର, ରହିଯାଇଛି ଜାଗା ନେ। ଆଉ ଇଆଡ଼େ ଦେଖ, ପୁରା ଫୁଲ ଅନ୍ଧାର ଅଛି, ପୁରା ଅନ୍ଧାର, କିଛି ବି ନାଇଁ ଦିଶବାର। ତ ଏବେ ଟ୍ରକ୍ ଦେଖ, ପୁରା ଉପକା ଚଲେଇ ଦେଇଛନ୍। ସେ ଜାଗାରେ ଆମକେ ଟିକେ ବସେଇ ଦେନ୍ ବୋଲେ ଲାଗତା। ଟ୍ରକ୍ କିଏ ନାଇଁ ବସବାର, ତ ଉପକା ଉପକା ଚଲେଇ ଦେଇଛନ୍। ର ଦେଖଉছি ବ୍ୟାକ୍ କ୍ୟାମେରା। ଗାଇସ୍ ଦେଖ, ପୁରା ଫ୍ରିରେ ଚାଲିଛି। ସେ ଜାଗାରେ ଆମକେ ଟିକେ ବସେଇ ଦେଲେ ସରି ଯାଇତା କି। ତ ଏନ୍ତା କରୁଛନ୍। ଆଉ ଏହା ଦେଖ, ସିଆଡ଼େ ବ୍ରେକ୍ ଡ୍ୟାନ୍ସରୁ ସବୁ ଗୋଟେ ଗୋଟେ କିନା ଉତରୁଛନ୍, ବାକି ବସିଛନ୍ ଯାର ଆଡ଼େ ସେ। ଟ୍ରେନ୍ ବି ନାଇଁ ଚାଲବାର। ଆଉ ସିଆଡ଼େ କଂସ ଦରବାରରେ ଚାଲିଛି ନାଟ, ଦେଖ ସିଆଡ଼େ। ତ ଚାଲ, ଷ୍ଟାର୍ଟ ହେବା ନା। ଚାଲ। ଗାଇସ୍, ଫାର୍ଷ୍ଟ ରାଉଣ୍ଡ, ଏଟା ହଉଛେ ଫାର୍ଷ୍ଟ ରାଉଣ୍ଡ ଚାଲିଛି ଦେଖ। ପୁରା ଫାର୍ଷ୍ଟ ରାଉଣ୍ଡ କମ୍ପ୍ଲିଟ୍ ହେଲା, ତ ସେକେଣ୍ଡ ରାଉଣ୍ଡ ଅଛି। ତ ସେକେଣ୍ଡ ରାଉଣ୍ଡ କମ୍ପ୍ଲିଟ୍ ହେଲା ଏବେ। ତ ଚାଲ, ଏବେ ବେଶୀ କିଛି ନାଇଁ ଦେଖୁନା, ସିଧା ଉତରିଲେ ଭେଟମା। ଥଣ୍ଡା ତ ଜବର ଲାଗୁଛି ବାବୁ। ରହିବେ। ଭିଡ଼ିଓ ହେଇଯାଇଛି। ତ ମଜା ଆସିଗଲା ଦେଖ। ତ ଏବେ ଉତରିବା, ପୁରା ସିଧା ତଲକେ ଗଲେ ନା ଭେଟମି। ଏନ୍ତା ବସିକରି ଆସିଲୁ ରାମଦୋଲି। ତ ଏବେ ମୀନା ବଜାର ଆଡ଼େ ଯିମା ଚାଲ। ଯେନ୍ ଜାଗାରେ ସାମାନ ପତର ଅଛି, ଆଜି ସବୁ ଦୁକାନ ଆଡ଼େ ଦେଖେଇବି ଚାଲ। ତ ଯିମା। ତ ଶିବ ଭାରତ ମାନେ ଜାଗା ନ ଅଛନ୍। ଆଉ ଏବେ ଆମେ ରାମଦୋଲି ଆସିଲୁ, ବିକାଶ ଆଉ ରାହୁଲ ସମଦିଟା। ଦେଖ, ତ ସେମାନେ ଇ ଜାଗାକେ ଯିବାର ଲାଗି ଜଗିଛନ୍। ତ ଦେଖ, ଚାଲ ଯିମା, ଯେନ୍ ଦୁକାନ କେନ୍ଟା ଅଛି ସବୁ ଦେଖେଇବି। ତ ଚାଲ ଦୁକାନ ମାନକେ ଯିବା, ଚେକ୍ କରବା କେନ୍ ଦୁକାନ କେନ୍ଟା ବିକୁଛନ୍ ଯେ। ଗାଇସ୍, ଇ ଦୁକାନ ଦେଖ, ପୁରା ଖୁରି କିନା ବିକୁଛନ୍। ତ ଆମେ ନାଇଁ ଘିନୁ, ତ ଅଲଗା ଦୁକାନ ଆଡ଼େ ଯିମା। ଆଉ ଇ ଦୁକାନ ସବୁ ବ୍ରାଣ୍ଡ ଲିପଷ୍ଟିକ୍ ଫିପଷ୍ଟିକ୍, ନଖ ପାଲିସ୍ ସବୁ। ତ ଆଉ ଗାଇସ୍, ଇ ଦୁକାନ ଚପଲ, ସ୍ୟାଣ୍ଡେଲ ଚପଲ ଯାକେ ଦରକାର ଅଛି ନେଇପାର, ଫ୍ରି, ପୁରା ଫ୍ରି କରିଦେଇଛନ୍, ସବୁ ଜିନିଷ ଫ୍ରି, ଯେ ଜାଗା ନେଇପାର। ବାକି ମୋର୍ ପାଖେ ଆସବ, ଯେ ଜାଗା ନେଇକିନା। ତ ଗାଇସ୍, ସବୁ ଦୁକାନ ଆଡ଼େ ଆସଲୁ ଫାଇନାଲି। ତ ଦେଖ, ଛୋଟୁ ଭାଇ ମାନେ। ତ ଫାଇନାଲି ସବୁ ଦୁକାନ ଆଡ଼େ ଗଲୁ। ଆଉ ମେନ୍ ଦୁକାନ ଯେନ୍ଟା କି ପୂଜା ପାଠ ସାମାନ, ଚଟୁ ଛୁରୀ, ଚଟୁ ଫଟୁ ସବୁ ଏଇ ଜାଗାନ ଅଛି। ଆଉ ପିଲାମାନଙ୍କର ମେନ୍ ଜିନିଷ ଗାଡ଼ି ମଟର। ତ ମୁଇଁ ବି ଛୋଟ ବେଲେ ବେଶୀ ଗାଡ଼ି ମଟର ଘିନଛି, ଖାସ୍ କରି ଦୁଇଟା ମଟର ଲାଗି ଗୋଟେ ଗାଡ଼ି ଗୋଟେ ଘିନିଥିଲି, ରିମୋଟ୍ କଣ୍ଟ୍ରୋଲ, ଯେନ୍ଟା ଭାଙ୍ଗି ଦେଇଥିଲି ସାଙ୍ଗେ ସାଙ୍ଗେ ନେଇକିରି। ଏଇଟା କାଇଁ ଦୁକାନ ଗୋ? Mobile cover. ଦେଖ, ଏଇ ଜାଗାନ ମୋବାଇଲ କଭର ସବୁ। ତ ମୋବାଇଲ କଭର କେତେ ଟଙ୍କା ଲେଖା? 50, 100, 150। ସବୁ 50, 100, 150 ଅଛି। ଦେଖ, ଆଇଲେ ଚାହିଁଲେ ନେଇପାର। ତ ଆମେ ନାଇଁ ନେଇ। ଆଉ ଏଇ ଜାଗାନ ବେଗ୍, ପୂଜା ସାମାନ, ଘଣ୍ଟି ଫଣ୍ଟି ମାନେ ଦେଖ। ଗୋଡ଼ୁ ମାନେ ଅଛି ବୋଲେ। ଗୋଡ଼ୁ ଫୋଡ଼ୁ ମାନେ ଅଛି। ତ ପୂଜା ଗୋଡ଼ୁ କାଁ କାଁଟା ମାନେ ଅଛି ଦେଖ, ମୂର୍ତ୍ତି ମାନେ ବି, ଛୋଟ ଛୋଟ ମୂର୍ତ୍ତି, ଆଉ ଯେନ୍ ଲକ୍ଷ୍ମୀ ବସେଇବାଟା ସେଟା ବି ଅଛି। ଆଉ ଗୋଟେ ଦୁକାନ, ଆଉ ଗୋଟେ ଦୁକାନ ଦେଖ, କପ୍ ଦୁକାନ, ମଗ୍, ଚା ପିବାର କପ୍, ତାପରେ ବେଶୀ ସାମାନ। ଆଉ ସିଆଡ଼େ ଚୁଡ଼ି ଦୁକାନ ଦେଖ ଲାଷ୍ଟ। ଆଉ ଥରେ ଗୋଟେ ଦେଖିଲୁ ମଗ୍ ଫଗ୍ ଦୁକାନ, ଚାମୁଚ ସବୁ ଅଛି। ଛୋଟ ଜିନିଷ ସବୁ କାଁ କାଁଟା ମାନେ ଅଛି। ଚାମଚ ଅଛି, ଦେଖନ୍ତୁ। ମହାପ୍ରଭୁ ଫଟୋ, ମହାପ୍ରଭୁ ଫଟୋ ଦେଖ। ବେଶ ଗାଡ଼ି ମଟର ଦୁକାନ ନା ବହୁତ ଅଛି ଏଇ ଜାଗାନେ, ଗାଡ଼ି ମଟର, ତାପରେ ଲିପଷ୍ଟିକ୍, ଚେନ୍, ମାଲି, ମଙ୍ଗଳସୂତ୍ର, ଏ ଦୁକାନ ନା ଜବର ଅଛି। ଆଉ ଶଙ୍ଖ ବି, ଶଙ୍ଖ ଦୁକାନ ବି ଅଛି। ଚାଲ ଦେଖୁଛି ଶଙ୍ଖ ଦୁକାନ। ତ ଗାଇସ୍, ଏଟା ଗୋଟେ କାଇଁ ଦୁକାନ ବେଶୀ ଭିଡ଼ ଲାଗିଛେ। ହଁ, ଏଟା ବି ସେ ସେମ୍ ଦୁକାନ ନା, ଲିପଷ୍ଟିକ୍ ଆଉ କାନରଟା। ତ ଚଲ ଅଲଗା ଦୁକାନ ଆଡ଼େ ଯିମା। ଏଟା ବି ସେ ମାଲି ଫାଲି ଦୁକାନ, ମଙ୍ଗଳସୂତ୍ର ସବୁ ଅଛି ଏ ଜାଗାନେ ବି। ଆଉ ଏଟା ତ ସେ ଲୁହା ସାମାନ ସବୁ, କଡ଼େଇ ଫଡ଼େଇ, ତେଲ କଡ଼େଇ କାଇଁଟା ମାନେ ଅଛି। ତ ଥଣ୍ଡାରେ ବେଲେ ବି କିଏ ଆଇସ୍କ୍ରିମ୍ ଖାଉଛି, ଆଇସ୍କ୍ରିମ୍ ଦୁକାନ ବି ଲାଗିଛି। ଦେଖ, ପଛଆଡ଼େ ଆଇସ୍କ୍ରିମ୍ ଦୁକାନ। ହଁ, ଦେଖ, ଆଇସ୍କ୍ରିମ୍ ଦୁକାନ ପଛଆଡ଼େ। ଆଉ ଛୋଟ ଛୋଟ ଗାଡ଼ି ମାନେ ଦେଖ, ପିଲାମାନଙ୍କର ଗାଡ଼ି। ତ 10-10 ଟଙ୍କା, ସବୁ 10-10 ନା। ଆଉ କେତେ ଟଙ୍କା ବାକି ନାଇଁ ଜାନେ, 10 ଟଙ୍କା ବୋଲି ଦେଲି, ଖାଲି ମୁଇଁ ଠକି ଦେଲି। ତ ଚାଲ, ଏବେ ଯିମା ମୀନା ବଜାର ଆଡ଼େ, ଧନୁ, ସରି ୟାର। ତ ଏବେ ଯିମା କଂସ ଦରବାର ଆଡ଼େ, କଂସ ଦରବାରକେ ଯିମା ଆଉ ଟିକେ କଂସ ଯାତ୍ରା ଟିକେ ଦେଖାଇମି। ଆଜି ତ ଫିଲହାଲ କୃଷ୍ଣ ଜନ୍ମ ହେଲା, ତ ଆମେ ଦେଖି ନାଇଁ ପାରି, ସେ ସିନ୍ଟା ଦେଖେଇ ନାଇଁ ପାରି, ତ ମାଫ କରିଦେବ। ତ ଏବେ ଫିଲହାଲ ଯିମା, ଚାଲ, ଏବେ ଦେଖେଇମି। ଆଉ କଂସ ଦରବାର ଆଡ଼େ ଯିମା ଏବେ। ଫିଲହାଲ ଏବେ ତ କିନ୍ଦରୁଥିଲେ ମୀନା ବଜାର ଆଡ଼େ, ତ ଏବେ ଚାଲ, ଏବେ କଂସ ଦରବାର ଆଡ଼େ ଯିବା। ଲୋକ୍ ପୁରା କମିଗଲେ ନା, ବହୁତ ଥଣ୍ଡା ହଉଛେ, ହେଥିଲାଗି ଲୋକମାନେ ପଲଉଛନ୍, ଅପେରା ଫପେରା ବି ନାଇଁ ଦେଖବାର୍ ନା। ଆଉ ଅପେରା ତ ପୁରା ଧୁମ୍ ଲୋକ୍ ହଉଛନ୍, ଟିକେଟ୍ ପୁରା କମ୍ ପଡ଼ି ଯାଉଛେ। ତ ବାକି ବେଶୀ କିଛି ନାଇଁ କଲେ କଂସ ଦରବାର ଆଡ଼େ ଯିମା। ଚାଲ। ୟାର କୃଷ୍ଣ ଜନ୍ମ ହେଇଗଲା ନା, ତ ଚାଲ ଯିମା କଂସ ଦରବାର ଆଡ଼େ। ଭଲ ଭାବରେ ଦିଅ। ଶୁଣ ଦେବକୀ, ଏ ଝିଅ ଭାଇ, ଗୋଟିଏ ଝିଅ କହିଲେ ଛାଡ଼ି। ନବଦ୍ୱୀପ ସପ୍ତ ସମୁଦ୍ରରେ ନୀତି ପ୍ରତିଦିନ ତର୍ପଣ କରଇ ଯେହୁ ଅକ୍ଷୟ ଜାତର ବଳି ବୀର ବୈଲୋଚନ ଅର୍ଥାତ୍ ସ୍ୱର୍ଗାସୁର ମହାକୋପିଷ୍ଠ ଦାନବ ମହିଷାସୁର ଶୁମ୍ଭ ନିଶୁମ୍ଭ କୀର୍ତ୍ତିବାସ ରକ୍ତବୀଜ ସହିତେ ଯାହାକୁ ପାଦ ଭାରରେ ଶଙ୍କିତ ମେଦିନୀ, ଏମାନେ ନାଶ ହୋଇଛନ୍ତି ନାରୀ ହସ୍ତରେ। ଆଉ ତୁ କହୁଛୁ କନ୍ୟା ଜନ୍ମ ହୋଇଛି, କନ୍ୟା। ଏପରି କରିବ। ତତେ ମାରିବ ଯିଏ, କୋପରେ ବଢୁଛି ସିଏ। ତତେ ମାରିବ ଯିଏ, କୋପରେ ବଢୁଛି ସିଏ। ମୁଁ ଦୁର୍ଗା, ମୁଁ କାଳୀ, ମୁଁ ଚଣ୍ଡୀ, ମୁଁ ହଉଛି ବିଜୁଳି କନ୍ୟା। କରିବାକୁ ପ୍ରସ୍ତୁତ। ମହାମନ୍ତ୍ରୀ! ମହାରାଜ! ଏ କଣ ହେଲା? ଏ କଣ ହେଲା ମହାମନ୍ତ୍ରୀ? ମହାରାଜ! ମୁଁ କିଛି ବୁଝିପାରୁନାହିଁ। ଏ ସେ ଦେବତାମାନଙ୍କର ଗୋଟେ କୁଟିଳ ଚକ୍ରାନ୍ତ ମହାରାଜ। ଗାଇସ୍, ଯିବା ଟାଇମ୍ ଆସିଲା। ଦେଖ, କିଷାନ ବି ପଲେଇ ଆସିଲୁ ରୋଲ୍ ଗୋଟେ ଗୋଟେ ଖାଇକିରି। ତ ଚାଲ ଯିମା ନା, ବହୁତ ଥଣ୍ଡା ଲାଗୁଛି। ଅପେରା ନାଇଁ ଦେଖିନା, ତ ଆଉ କେବେ ଦେଖମା, ଲାଷ୍ଟ ଦିନ ନା ଅପେରା ଜାଗାକେ ଯିମା। ତ ଫିଲହାଲ କିଷାନର ଘର ଖେଟଲା ଦେଖ। ତ କିଷାନ ଘର ଏଟା ଦେଖ, ସେ ଭିଣିଆ ବି ନିଆଁ ଟିକେ ତାପାର ଶୋଇବା କାଇଁ ଯେ। ତ ଚାଲ, ଏବେ ମୁଇଁ ଜଣେ ଲୋକ ଯିମି। ତ ଚାଲ, କିଛି ଚିନ୍ତା ନାଇଁ, ଗାଁ ପାଖେ ପହଞ୍ଚିଲୁ ନା। ସେଟା ହିଁ ଆମର ପଡ଼ା, ଦେଖ ଆଗାଡ଼ି ଲାଇଟ୍ ଜଲୁଛି, ସେଟା ତ ଆମର ପଡ଼ା। ତ ଚାଲ ଯିମା ଆଉ। I Hope guys, ଆଜିର ଭିଡ଼ିଓ ଆପଣଙ୍କୁ ଭଲ ଲାଗିଥିବା। ଭଲ ଲାଗିଥିବା ଲାଇକ୍ କରବ, ସେୟାର କରବ ଆଉ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବ। ତ ମିଲବାର ଗୋଟେ ନୂଆ ଭିଡ଼ିଓରେ କେ ନୂଆ ଜାଗାରେ। ତ 2 ଦିନ ଥଣ୍ଡା ରହି ପୁରା ମୁଣ୍ଡ କାନ ଦୁଖି ଯାଉଛି ନା, ପୁରା ସର୍ଦି ହେଇଯାଇଛି। ତ ଚલો ଘରକେ ଯିମା, ଘର ପାଖେ ପହଞ୍ଚିଲି ନା। ତ ବାଏ ବାଏ, ଟାଟା, ଟେକ୍ କେୟାର। ତ I Hope guys, ଆଜିର ଭିଡ଼ିଓ ଆପଣଙ୍କୁ ଭଲ ଲାଗିଛି। ଭଲ ଲାଗିଥିବ ଲାଇକ୍ କରବ। ତ ଡିଷ୍ଟର୍ବ କରିବନି, ଦେଖ ପଛଆଡ଼େ। I Hope guys, ଆଜିର ଭିଡ଼ିଓ ଆପଣଙ୍କୁ ଭଲ ଲାଗିଥିବ।